عليكم ورحمة الله وبركاته. جناية كبرى شو بتسويش جناية سلامنا شو يا الله الحمد لله. انقدي هاو إثيوبيا كيف تشالو مالنو انقدي بيتي لا سايا شو سبعة تامت دي كامي هنني مسلال مالنو اي سبعة تامت دي كام تامالكاتو بيت مالنو تامالكاتو جود مالنو جور تامالكاتو. انقدي عربا قريا لاتشو سوش يتسرى لاتشو نوبكا كم بيزي يتسرى ليش نوبالا ليوني ما هي سبعة تامدي كامينو انقري تامل قطو من دي ميسل زيخ انقواني سو ليش قرطو احيا كباب بتم احيا مالنو انا انانتا برو تلقال لاشو انقري يهولوم لا يهون انشلال عندين دي بسسم كم بيزي يتسرى ليش نو يلاشو هرمانو ني انقري سبعة تاممولو سرى لو رفت انقوان الوطا زنبي مسرات ملاكنو مسرات ملاكنو انا بيتي يسرانا ليش نو انقدي يبولو كيت بينو بيتي شو بال لاش فالو انقدي غورتا مالكاتو يبيتي انقور لا سايت شنو انديو زه احيا قرتو ما ايه سو قرتو احيا ينور بيتن قوج انديو تا مالكاتو مالك قوج مالك قوج انديو غور لا سايتو قوج انديو قوج قوي زه انتنو لكفاتو ما برون مسكوتو لكفاتو مسكوت لك فاتا وكوجو دور تملكتو مالنو انا يمينو ربس سواج مهنا منو تو يمن ديت يالو حيا اندي هون من علاقة لحشو انا اندي هون ديو لنقراتو عالشلم نو ملاحشو تملكتو قول لا سايات دويتا اميت كاينه غير ديو كور لا مالكاتن دي يا سبات عامد دي كامانو احيا يمينور بسو تحيا بزال ديمو ينسو بتا ديلم بيتا سب مالنو انت كور تملكاتو يا هولم كوت بقى كوت ديو تايتو تسمتو ما يتاوق مانو يا سبات عامد دي كام انكون بلوكيس قرطو يجيقو بيت راسو ጎጉ ሳይሰራ ብሩን እየቀረጨሙ ብሩን ለልጅ እየሰጡ ቢያስባከኑ እና ማን ነው ብራችሁን ተጠንቀቁ። እንግዲህ 7 አመት ዲካምኒ ጉርሰ መልከቱ ዝህ ልብሰቃቸውን አላወጡም የኖሩበት ሰዎች በቃ አህያ አህያ እንዲው አህያ ይኖርበት ማህያ ወላሂ ላዚም ነው ማለት አህያ ምን አይኖርበት አህያ ማለት ነው አህያ ይሁን አልጋ ነው ወጃው ጥብቂ ይው ከነጣጥለው ከላይ አወጣዋል ገና ይቀራል ጓዝ እና በቃ አህያ አይኖርበት። እንግዲህ ደነግራችሁ አልችልም ምን እንደሚመስል ጉር ተመልከቱ። ይሄ 7 አመት ዲካሜ ነው የ7 አመት ዲካሜ የሰራው ቤት ማለት ነው ምን እንደሚመስል እና በህቶች ተጠንቀቁ። ዲህና በተሰው ካላችሁ ብራችሁን ብልኩ ዲህና በተሰው ቦታ እየገዛ ቤት እየሰራ ያስቀምጥላችኋል ማለት ነው። አለበለዚያ ማይረባ በተሰው ከሆነ ለልጅ የሚሰጥ ከሆነ ልጆቹ ነግዴ ያሰርፋሉ ልጆቹ ሰርተው ይለወጣሉ ይያሉ የሚሰጥ በተሰው ከሆነ በኋላ ስትመጡ ጭንቅላታችሁ ዙሮ እብድ ነው መተሉ ጉር ተመልከቱ። ጭንቅላታችሁ እየዞረ እብድ ነው መተሉት ጉር ተመልከቱ ጉር ተመልከቱ ምን እንደሚመስል ጉር ተመልከቱ ማለት ነው ሁዲ ያንን አምጣ በዛ የተቆለለ ጉቲ እና እንደው በቃ እናንተ ቤት ምን እንዲያታከራዩ ቤት ብላችሁ እንዲያታከራዩ ለሰው ደህና በተሰብም ከለላችሁ ብራችሁን እንዲያስልኩ ቁጥብ አርጋችሁ እዛው ያዙ ወይ ማጣራቃማችሁ ጉዙ ወይ ደህና በተሰብ ካላችሁ ቦታ ቢገዛላችሁ ዛሬ ቤት ሰርታችሁ ቤት ብራ አጣራቃማችሁ ቤት እንሰራለን ማለት አታገ እንትን ሰማይ ነው የሚሆንባችሁ። ግን ቦታ ወቁቱ ቢገዛላችሁ አሪፍ ነው ግን በተሰብ ያስፈልጋል። ቤት ግን አታከራዩ ለሰው ተጉር ሰመልፈት እንጀራውን እንደሚያረጉት እንጀራውን ሁላ እንደዚህ ያሻገቱ ያሁን እንጀራ ነው ወላሂ ይሁን እንደዚህ ሀረን ወላይላ ማለ በከሻ ሁላ ተቆጠረ። እና በቃ ለሰው ቤት አታከራዩ እንዲሁም ለቤተሰብ እንትን ስትልኩ ለቤተሰብ ራሱ ብር
ስትልኩ ደህና ቤተሰብ መሆን አለባቸው። ለእናንተ ለውጥ የሚያስቡ ብራችሁን ቀበል እያሉ ለሊ መነገጃ ምናምን ካሉ ዋጋ የላችሁ፣ ምራቁታችሁን ነው የምቀሩት። እና ይህን ይመስላል እህቶች። አሁን የሰባት ዓመት ድካሜ አሁን እንግዲህ አንድ ብዬ እንደገና ግርግዳውን እንደዚህ ይሄንን እንደገና አፍርሼ በቃ ተሰርቶ ነው እንጂ ይሄ መላ የለውም። በቃ አሁን ሁለተኛ እንግዲህ ይሄንን እኔ ላሰራ ነው። ጉር ተመልከቱ። ኢትዮጵያ መታችሁ ገቢ የላችሁም፣ ወጪ ነው። አንድ ተብሎ ሊሰራ ነው ማለት ይሄ ቤት አይደለም ማለት ነው። ይሄ የሰባት ዓመት ድካሜ